ଆମର ଏଇଠି ଚାଲିଛି ପୁଅର କେକ୍ ରିଷି ବାବାଙ୍କ କେକ୍। ହଁ ସେମିତି ସବୁ ଭଲ ଲାଗିବ ସବୁ ସଜାଡା ସେଟା ସାଇଜ କି ହଁ ଏଇଟା ଆଇଛି ଖିଆ ହେବା ପାଇଁକା। ଦେଖନ୍ତୁ Happy birthday to you बाबा धनो Happy birthday to you ये स्प्रे करू ना स्प्रे करू से काटी साले हो आमर ऊपर बाहर साड़ी ऊपर केक ऊपर उड़ा दे मां कौन सा खुए पे हां एतिके मारो अरे खुआऊ ना मारू छ कोन आगे छोट दी हाँ माँ को खुएबनी आगे छोट दी पड़ दे हाँ रो मो वीडियो करिवे ना आसो आसो काय केक है माँ को खुआई ना माँ हाथ रे लगे दे जो खुआई दिबा आमे खुआइबा मात तो दई जाते हां एक बड़े पका कोन मी धुआणिया देखाउ पापा का मुझे लाइटा पड़छ लियो आउ तू को भाभी ये पिट्टू बाबा रिको बाबूर मके ना इले मोठे काय बोलछ बा ଆମର ଏଠି କ୍ଷୀରି ଆଉ ଚିଙ୍ଗୁଡ଼ି ପାଇଁ କଷା ଚାଲିଛି ମସଲା ଚିକେନ ପକୋଡ଼ା ଥୁଆ ହେଇଛି ମ୍ୟାରିନେଟ୍ ହେଇକି ଇଏ ଚିକେନ ପକୋଡ଼ା ସେଠି ଚିଙ୍ଗୁଡ଼ି ଚାଲିଛି ସବୁ ପ୍ରସ୍ତୁତି ଆଉ ଥଣ୍ଡା ଅଛି ଥଣ୍ଡା ପିଆ ସରିଲାଣି ଆଉ ବିୟର ବି ଅଛି ଆଉ କ'ଣ ଅଛି ଗଡ଼ମାଇଜର ବିୟର ଅଛି ଛେନାପୋଡ଼ ଆଉ ଏମିତି ସବୁ ଚାଲିଛି ଆଉ ପୁଅ ଜନ୍ମଦିନରେ ଆମ ବାର୍ଥଡେ ଜନ୍ମଦିନରେ ବାକାଡି ବିଜରେ ବି ଅଛି ଆଉ ମୁଁ ରୋଷେଇ କରୁଛି କ'ଣ ଲାଗିବ କ'ଣ ନାହିଁ ସେଟା ଜଣା ପଡ଼ିବ ଭଲ ହେଇଛି କି ଖରାପ ହେଇଛି ଆମେ ଜଣେଇବୁ ଖାଇଲା ବେଳକୁ